မချခင်လေးမဆက်လာနဲ့အုတ်ချက်တာပေါ့နော်အနံ့မမွေးလေးနဲ့ဒီမှာပေါ့နော်ငါတလောက်စီပြန်ဟင်းငကြီးမဲ့လေးနဲ့ချက်ပြီးတော့မဆက်လာနဲ့အုတ်ချက်ထားတာအနံ့မမွေးလေးနဲ့ဟင်းကြီးပဲလိုက်စားနေလို့မလို့အစိုးကလစ်ကွာတဲ့အလုံးမေးမိလာပါရှင်။ဒီနေ့တော့နားမူကအမိုးနဲ့အတူတူထမင်းစားပြမှာဖြစ်ပါတယ်။နားမူလို့အရင်ကြိုက်တဲ့ဟင်းတမျိုးနဲ့ပေါ့နော်။အမိုးလက်ရပေါ့နော်။ဘာဟင်းဖြစ်မလဲဆိုတာတော့အရင်လိုက်ကြည့်အောင်နော。အရင်ဆုံးရွှေအုံမြေပဲစီတံမွေးလေးထည့်မယ်ပေါ့နော်။အဲခုဒါကတော့မြို့ကြီးရဲ့စက်သွင်းပြစက်သွင်းရောထောင်ထားတာကိုအမြေပဲစီတက်နဲ့စီတက်နေတာပေါ့နော်။စီတက်တော့မြေပဲစီနဲ့တင်းတင်းလေးနဲ့။ပြီးတော့ခုနခုတ်ထားရင်လည်းလောက်ပြီးအရတာနှေထားပြီးတော့အခုမြို့ကြီးစီတက်တာလေးကြက်ပြီးဆိုတော့ရောထည့်လိုက်တာပေါ့နော်။ထည့်ပြီးတော့ရောပြီးတော့လုံးချက်မှာပေါ့နော်။ဒီလောက်ဥရကြတော့မြကြီးနှေထည့်မှာ။ဒါလို့ဆိုရင်ဒီတိုင်းရောချက်ထဲလိုက်ရင်သူကကြည်သွားမှာရှိလို့ပေါ့နော်ငကြီးမဲ့အရေးလေးထည့်လိုက်မယ်ငါတို့ဟင်းပေါ့နော်ငါတို့စီပြန်ဟင်းမချခင်လေးမဆက်လာနဲ့အုတ်ချက်တာပေါ့နော်အနံ့မမွေးလေးနဲ့ဒီမှာပေါ့နော်ငါတို့စီပြန်ဟင်းငကြီးမဲ့လေးနဲ့ချက်ပြီးတော့မဆက်လာနဲ့အုတ်ချက်ထားတာအနံ့မမွေးလေးနဲ့ငါကြတော့ငါတို့ကိုပြင်းတော့ဒါအိမ်မှာကိုယ်တိုင်လုပ်တဲ့ပုံရင်ကြီးပေါ့နော်ပုံရင်ကြီးတော့မှာဖြစ်ပါတယ်ဒီတော့ဒါရေအောင်ကြီးပဲစီတက်ပေါ့နော်ဒီပဲစီရှိရွှဲလေးနဲ့ဟဲ့ခုနကမထဲတုတ်တဲ့ရေအောင်ကြီးပဲစီတက်ဆိုရင်လုံချောလုံးတဲ့အမြေပဲဆန်နေထုတ်တဲ့အမြေပဲစီတက်မွမွေးလေးပေါ့နော်ချစ်တယ်နိအဲ့ဒါပေါ့နော်ဒါဆီရွှဲလေးနဲ့တုတ်ထားတဲ့ပုံရင်ကြီးတုတ်ပေါ့နော်အေးဒါကကြတော့ငါတလောက်ဆီပြန်ဟင်းပေါ့နော်အမိုးအရင်ကြိုက်တာအေးဒါကကြတော့ပစုံ6နဲ့ကျတူနီနဲ့ချင်မောင်ရဲ့နဲ့ရောချက်ထားတဲ့ဟင်းချိုပေါ့နော်အေးပြီးရင်ဒါကကြတော့ကနဖော့တုတ်စရာအစိမ့်တုတ်မှဖြစ်ပါတယ်ဟေးအဲ့ဒါဆနမူရစားရမယ်နော်တင်ရမောလီတလာလီအင်းမြများလေးနဲ့ချက်ထားပါနော်အမောနဲ့တရားတစ်ခုစမ်းမှာဖြစ်ပါလေအမဆလာလေးနဲ့ပြန်အုပ်ချက်တာဆိုတော့မမွေးလေးနဲ့စားလို့ကောင်းတယ်။ညာသလာဦးရ။အသားလေးရ။ညာသလာဦးနဲ့အသားနဲ့
ซาจาบังเนาะซึนามูซาเรามินะเบียคุณพ่อตู้เสียกะเจ้าตู้เลยอยากได้เส้นตู้ดาจามุ้งมือนี่แหละปะเนาะตู้เป็นแนวมุ้งมือเนาะคิงไงใบชะไซในมุ้งมือนี่เนาะใครตุ้มละให้หนูชีดอ่ะงั้นปีนี้อยู่ที่อยู่เมย์ด้วยอ่ะพี่ตอบผู้ใบเย็นรอตอบด้วยพูดด้วยมัวงั้นเดี๋ยวเราสู้ยังใจเด็ดตัวมันซาได้จ่ายไปเดี๋ยวงั้นเราก็น้ำมือรู้น้ำมือยามาอยู่มาปอเลยวะเนาะปอตรงนี้น้ำมือตัววายีซาทามพี่หนูไปได้ซ้านี่นะมึงั้นเดี๋ยวเรากางงั้นเดี๋ยวเราปังจ้าเราตัวนู้นอีอีเนี่ยเส้นสิ่งนี้ปะเนาะงั้นเดี๋ยวเราชิ้นชิ้นจ้าเราสีเปลี่ยนลิ้นเนี่ยสุดละอันนี้เล่เล่ซาลูกางอันนั้นเล่เล่ซาเซลิซาละปะเนาะอันตัวทำไงวะงั้นเดี๋ยวเราก็อายุเราไม่ได้ปะเนาะงาอายุไม่ได้งาเต็มซาเดลเดลูเลยแต่เราอสิมาเปียดิคาราปอยจิตตรงเนี่ยปอยจิตอะซีซิงเนี่ยนี่เวสินาเต็งๆนี่แหละปอยจิตอ่ะเลยเส้นๆนี่ซะไลค์ดิเนาะนี่ซะลูกอ่ะหมูโคงะเดลาซีเปียนหินส่วนแล้วดิชุยออนเปซิตันโหโหแทบไปแล้วเช็ดท่าได้ปอยจิตตกแท้มาส่วนแล้วชุยออนเปซิตันเนี่ยเว้แทบไปตกท่าบ่เนาะดิซีโอซ่าต้องชินเลยส่วนแล้วตัวเพจเนี่ยโฟนนัมเบอร์ก็อปมายิไปถ่ายเนาะไอ้นี่มาตั๋วไปแล้วมายิรู้ยาบาเลยเดี๋ยวมีกันแล้วนะเออไปนี่แต่ยาถ้าเขาบุกไปช่วยนะบ๊ะไม่ครับโอเคเฮ้คุณน้ำมือสั่นลงไปด่าไปยังสั่นลงกันเลยบ้างงั้นแต่ละสีเบียนเฮียเป็นจิตต์เอ๋ยสีเฉยๆลีเนี่ยตกท่าจะมีเวสีนั่นเต็มๆลีเนี่ยยังสั่นลงกันเลยบ้างเฮ้น้ำมือเรียวิดีโอเล็กก็สั่งที่จีบจ้าละอารมณ์เจี๊ยสุดมาเลยเฮ้น้าวิดีโอเล็กจะเล่าที่จำไหมนะเต้า